ཚང་མ་ལ་ཇུ་ལེ། དེ་རིང་ང་ཞ་ལེ་ཨེར་པོར་ཊི་ཀ་ནེ་ང་ཡ་ཟེར་རིན་ཅང་ཨིན། ཏེ་ནེ་དག་ས་ཉེ་ཞ་རྒྱབ་ནེ་གཟིགས་སེ་ནོ་ཏོང་ཀི་ང་ཏང་ཨེར་པོར་ཊི་ཏེ་ནེ་ཕྱག་ལས་མཛད་ཁན་ཏེ་ནེ་ལོ་ཌར་ཧེལ་པར་ནང་ཌྲའི་ཝརས་གུན་ཏེ་ནེ་ཨི་ཀ་པྲོ་ཊེསཊ་ལ་ཡ་ནེ་སི་ཊྲའིཀ་ལ་བཞུགས་ཏེ་དུག། ཁོང་ངི་ཌི་མཱནཌ་པོ་ཏེ་དུག་ཀི་2016་ནེ་ཕར་ལ་ཏེ་ནེ་ཁོང་ངི་ཕོགས་པོ་ཏེ་ནེ་སྟགས་མ་ས་ག་ཏེ་ནེ་ཀ་ལུས་ཏེ་ཀ་བེ་ན་ཁ་ཅིག་ག་10000་ཁ་ཅིག་ག་13000་རིག་མ་ནེ་མེད་མོལ་དུག། ཉིས་པ་ཏེ་ནེ་ཨིན་ན་མིན་ད་ཁ་ཅིག་གི་ཏེ་ནེ་ཨེར་ཨིན་ཌི་ཡ་བིས་ཏ་ར་ནང་གོ་ཨེར་ཝེས་ཚང་ཀའི་ཕྱག་ལས་མཛད་ད་མཛད་དུག་ལེ། ཀ་བེ་ནང་ཁོ་ག་ཏེ་ནེ་ཕོགས་པོ་ཁེ་ཏེ་ནང་ད་10000་ནེ་ཏང་སྟེ་13000་ཅིག་མ་ན་མེད་མཛད་དུག། ཨི་ཕོགས་ཉུང་ནེ་ཀ་ལས་ཅེས་པའི་ནོན་མ་ཏེ་ནེ་ཟླ་གཅིག་གི་ཏན་ཁའང་ད་རུང་ཚོགས་པ་མ་ཐོབ་མོལ་དུག་ལེ། ཅོ་ཁན་གུན་ནི་སྐལ་ལས་ནང་ཉམ་པོ་ཏེ་ནེ་ང་ཞ་གྲའུནཌ་མེ་ནེ་ཇར་ལ་དྲིས་པ་ཏེ་ནེ་ཁོང་ངི་ཏེ་ནེ་ཀེམ་རའི་དུན་ལ་ཡོང་ཆོག་ས་མ་ནོག་ཟེར་ཏེ་ང་ཞའི་དྲི་བ་གུན་ལ་ལན་མ་སལ། སིར་གུན་སན་རའིཛ་ཝན་ལེ། དང་པོ་ད་ང་ཞ་དེ་རིང་ཨ་ཟུག་གི་དང་ཇུན་ནི་པེ་ནེ་ད་རུང་ཡང་མ་ཐོབ་ལེ། དེ་རིང་21་ཏ་རིག་ག་སླེབས་ལེ། ཇུ་ལའི་ཡང་བུད་ཀ་སོང་། ད་རུང་པེ་ནེ་མ་ཐོབ་ལེ། དེ་རིང་ཉིས་པ་ཨིན་ན་ང་ཞའི་བའི་མུས་ལིམ་བའི་ངོ་ནི་ཨིད་ཨིན་ནོག་ལེ། ཨིད་ལའང་པེ་ནེ་མ་ཕན། ལོ་སར་ལའང་པེ་ནེ་མ་ཕན་ན་ཅང་ཕ་ད་མ་སོང་ལེ། ད་ཉིས་པ་འདི་ཉེ་རང་ལེ་ང་ཞ་དོ་ད་སོ་ལང་ཨེ་ཊི་སི་ལེ་ཡང་དུ་ནེནས་པ་ན་ཕ་ལ་ཨེག་དོ་ཏིན་ཅར་པཱན་ལ་པེ་ནེ་སླེབས་པིན་ལེ། ཇཱས་20་ནང་30་ནང་དེ་ན་ཡོད་པིན་ལེ། དག་ས་ཉེ་རང་ལེ་ཇཱས་བ་ར་ཡ་སོང་སེ་དེ་སྟིང་ན་བིས་ཏ་རང་ནེན་ལེ། དེ་སྟིང་ན་ཨིན་ཌི་གོ་ཨང་ནེན་ལེ། ཨ་ཟུག་གོ་ཨེར་ལེ་སོ་རི་གོ་ཨེར་རང་ནེན་ལེ། དག་ས་བེ་ལེ་དག་ས་ཨི་ཊེམ་པི་ཀ་ང་རང་དེ་རིང་ཞག་ག་ཝི་ན་ཞག་ང་ཅ་ཇཱས་12་13་ཡོད་ལེ། དེ་ཊེམ་པི་ཀ་ཨི་ཙམ་ཅོ་ནང་དེ་ན་པེ་ནེ་ལེ། དེ་ན་ལེ་ཀུ་ལི་ཨ་ཟུག་ང་ཅ་ཧེན་ཌི་མེན་ངོ་ལ་ལས་ཅོ་གོས་དུག་ལེ། དེ་ནེ་པེ་ནེ་ཛག་ཤ་ཅང་སྤེ་ར་མི་ལུག་ལེ། ཆུ་ཊི་ཡང་སྤེ་ར་མི་ལུག་ལེ། དེ་རིང་ང་ཅི་ནེ་ནོ་ཅིག་ཅིག་ག་དག་ས་ཨ་བ་ལེ་ཟུར་མོ་ཡོང་སེ་ལོ་ལེ། ཁོ་དིག་པ་རེ་ག་ན་མེ་ནེ་ཇར་རེ་བོ་སེ་ཁྱོང་སོག་ལེ། དེ་ནེ་ཨ་བ་ཨ་མེ་ག་ལྟ་མ་ཕན་ན་ཨི་ཊེམ་པི་ཀ་ཆུ་ཊི་མ་ཕན་ན་ཅང་ཕན་ནང་མ་ཕན་ལེ། དེ་ནེ་ང་ཅ་དེ་རིང་དག་ས་དེ་རིང་ཇ་ང་ཅི་སི་ཊེ་ཤན་མ་རི་ས་བ་ཞུ་བའང་ཕུལ་པིན་ལེ། ང་ཅ་ཨི་ཟུག་ཤིག་ཨི་ཟུག་ཅོ་པེ་ནེ་སྟོག་ང་ཅ་ཡ་སེ་ལ་རི་ཊེམ་མེ་ག་སླེབས་ཅུག་ཨི་ཚང་མ་ཅོ་ཟེར་པ་ང་ཅ་ཟླ་གཅིག་གཉིས་ཤིག་ཡང་དུ་ཁོང་སེ་སོར་ཅོན་མོ་ལེ་མོ་ལེ་ན་ད་རུང་ཚུགས་པ་ང་ཅ་མ་སླེབས། དེ་རིང་ང་ཅ་མ་ཛ་དུར་སོང་སེ་ཚང་མ་སི་ཊེ་ག་དུག་སེན་ག་ལེ། ཇུ་ལེ། དེ་ནེ་གཅིག་པ་ཉེ་རང་ལེ་ཧར་ལེན་པེ་ར་བེཊ་ཧར་ལེན་ཨི་ཡོང་ཨེར་ལེན་ཨེ་ཊི་སི་ལའང་པེ་ར་བེཊ་ཨིན་ནོག་ལེ། དག་ས་ཨིན་ཌི་གོའང་པེ་ར་བེཊ་ཨིན་ནོག་ལེ། གོ་ཨེར་རང་པེ་ར་བེཊ་ཨིན་ནོག་ལེ། སི་པེས་ཇེཊ་རང་པེ་ར་བེཊ་ཨིན་ནོག་ལེ། ཁོང་ང་གོ་ཨེ་ཊི་པི་ན་ཏང་སེ་ཨན་ཌར་ཤར་ན་ཏང་སེ་ཨིན་ནང་ན་ང་ཏང་རེམ་ཤུ་ཚུགས་པ་སླེབས་ལེ། ང་ཅ་རེམ་ཤུ་མ་ན་རེམ་ཤུ་ཚུགས་པ་ང་ཅ་མ་སླེབས་ལེ། ཨ་ཀ་ང་ཅི་ཧེན་ཌི་མེན་ལ་ཤོག་ག་ནོ་ལ་ཀྲུ་ལིག་ཆ་ན་ཨི་ཟུག་ཤིག་ཆ་ན་མི་ཚེ་གང་པོ་བར་བ་དེ་ནོག་ལེ། གང་པ་ལེ་རང་རང་ཨ་ཟུག་ཅོ་སེ་ཅན་ཌར་ན་པེ་ནེ་ཏང་སེ་ཉོ་གོ་དུག་ལེ། ཉིས་པ་ང་ཅ་ལེ་ང་ཅ་ཟླ་དྲུག་པའི་ཁོ་རང་ལོ་གཅིག་པའི་ཁོ་རང་ལོ་གསུམ་པའི་ཁོ་རང་ཡོད་ལེ། ཟླ་དྲུག་པ་འོང་ལ་དེ་ན་མ་ན་ཨ་ཟུག་གི་ཀོན་ཊེག་པོ་ལོ་གཅིག་གི་སྟིང་ན་སྐྱེ་རེ་ཟེར་རེ་ང་ཅི་གོ་མ་ཅབ་སི་ཨོ་སྐྱོ་རེ་ན་1 སཱལ 2 སཱལ་མེ་ཨབ་ཀ་བ་ར་དུང་ག་བོ་ལ་ད་རུང་ཚུགས་པ་ང་ཅ་ཅང་མ་ཐོབ་ལེ། དེ་ན་ང་ཅ་ཞུ་བ་ཨིན་ག་ལེ། དེ་རིང་ང་ཅ་རྒྱུ་མཚན་པོ་དེ་ན་དང་པོ་མེད། པེ་ནེ་དེ་རང་ཇུ་ནི་པེ་ནེ་ད་རུང་ཚུགས་པ་མ་ཐོབ། ཉིས་པ་ང་ཅ་ལེ་ཀོན་ཊེག་ལེ་ཊར་ཡང་བ་ར་ཡེ་མ་སོང་ལེ། གསུམ་པ་ང་ཅ་ཇཱས་12་13་ཅོ་ནང་དེ་ན་ལས་ཅོ་གོས་དུག་ལེ། ང་ཅ་རེས་འགའ་རེ་13་14་ཆ་རུག་ལེ། དེ་ན་པེ་ནེ་དུག་ག་ལེ། དེ་ན་ཞུ་བ་ཨིན་ལེ་ཇུ་ལེ། དེ་ནེ་ང་ཅ་ཆུ་ཊི་ཡང་དཀགས་པོ་ཆ་རུག་ལེ་ག་ལེ། ང་ཅ་ཌེ་བེར་གཉིས་ཌེ་བེར་མ་ན་ཀམ་ཡོད་ལེ། ཧེན་ཌི་མེན་ནང་ཀམ་ཡོད་ནོག་ལེ། དེ་སྡིག་པ་རེ་ཁ་ཅིག་མ་ན་ལས་དཀགས་པོ་དུག་ཟེར་རེ་དང་སོ་མ་15་བཅུག་ལེ། 15་ན་དང་གསུམ་བཞི་བིང་སང་སོང་ལེ། ལི་ཙམ་ལས་ཅོན་ཅིག་ཆུ་ཊི་མི་ཐོབ་ཅིག་ཅི་ཡོད་ཟེར་རེ་ཅིག་བིང་སེ་སོང་ལེ། ཡང་སོ་མ་བཅུག་ནང་དེ་ན་ཡོང་ཆ་ནོག་ལེ། དོ་སང་ང་ཅ་འདི་ན་ལས་ཅོ་ཁན་གུན་ལ་པེ་ནེ་སྟེགས་སེ་ལས་ཅོ་ཅེས་ད་ན་ང་ཅ་ཅི་ཚང་མ་ཅོ་ཅ་ལ་ལས་ཅོ་ཅ་ལ་ཏ་ཡ་རེན་ག་ལེ་ཇུ་ལེ། ཉེ་ཞ་ཙམ་ཅིག་ཡོད་དོ་ནོག་ལེ། ཨི་ཀ་ལས་ཅོ་ཁན་ལེ། ཧེན་མིན་ཙམ་ནོ། 33་མེ་ར་ལེ། ཌེ་བེར་བཞི་ནོག་ལེ། ཌེ་བེར་བཞི་ཡོད་ལེ། ཧེན་ཌི་མེན་43་ཡོད་ག་མེ་རམ་ལེ་ཡ། དེ་ཡང་ན་ང་ཅ་ཁོང་ཨེ་ཌི་པི་པཱས་ཅོས་སེ་ཌེ་བེར་གསུམ་ཧེན་ཌི་མེན་གསུམ་ཌེ་བེར་ཀ་ཏང་སེ་ཅོས་སེ་ཡོད་ལེ། ང་ཅ་ཌེ་བེར་བཞི་མིན་མེད་ལེ། ད་དེ་ཌེ་བེར་བཞི་ཀྱང་ཊེག་ཊར་ཧྲུལ་ཨིན་ན་བཱས་ཧྲུལ་ཨིན་ན་ཅི་ཧྲུལ་ཨིན་ལེ། དེ་ཞག་ཨ་ཟུག་ནང་ཉམ་པོ་ཧེན་ཌི་མེན་བཅུག་ཟ་ནང་ཉམ་པོ་ཌེ་བེར་རང་བཅུག་གི་ཟེར་ཨ་ཟུག་སོང་མེན། ད་རུང་ཌེ་བེར་བཅུག་སེ་མ་ན་ལེ། ང་ཅ་ཌེ་བེར་ངོ་ལ་ཨོ་བང་མེད་ལེ། ཧབ་ཏ་གསུམ་སོང་སེན་ལེ་བ་ན། ཀ་ས་བྱུང་། ཉེ་ཞའི་ཌི་མཱནཌ་པོ་ཡང་ཀ་བ་སུ་རེ་ཕུལ་པིན་ན་ལེ། ང་ཏང་ལ་དྭགས་སི་ཏེ་ནེ་ལི་ཌར་སི་ཡ་ཡུ་ཊི་ཨེཌ་མི་ནི་སི་ཊྲེ་ཤན་གུན་ལ་ཏེ་གུན་ལ་ཅི། ད་རུང་ཚུགས་པ་ང་ཅ་དེ་ཚང་མ་མ་ན་ལེ་བར་ཨབ་སར་ཚུགས་པ་མ་སོང་མེན་ལེ། ཅི་ཟེར་ན་ལེ་བར་ཨབ་སར་རི་ལེ་རེཊ་པོ་ཁོ་རང་ཅིག་ང་ཅི་ལས་ཅོ་ཁན་ནི་ཅ་ལེ་མིས་ཏི་རི་རེཊ་ཌེ་བེར་ལ་ཐོབ་པའི་འགྲོ། ཀུ་ལི་ལ་ཧེན་ཌི་མེན་ལ་ཐོབ་པའི་འགྲོ། དེ་ན་ཡོད་འགྲོ་བསམ་སེ་ང་མ་སོང་མེན་ལེ། ཨིན་ན་ང་ཅི་སི་ཊེ་ཤན་མེ་ནེ་ཇར་ང་ཅ་བན་སུ་རི་ས་བི་ཡོད། ཁོང་ང་ཅ་ཟླ་གཅིག་གཉིས་ཡང་སོར་ཅོད། ང་ཅ་རྒན་ལ་སྤེ་ར་ཏང་སེ་མེལ་ཏང་སེ་ཡོད་མ་ལེ། ཁོང་སྤེ་ར་ཉན་ནེ་ང་ཅ་དུག་ ཚུགས་པིན་ཀ་ལེ། ཅོ་ལེ་ད་རུང་ཚུགས་པ་ཅང་ང་ཟུག་ཞིག་མ་ཐོབ་ལྟ་ག་ཞུ་བ་སོང་མ་ཕུལ་པིན་ལེ། ད་ང་ཞ་ཨི་ཟུག་ཞིག་སོལ་མ་ཅན་ང་ཞ་ལྟ་གང་ཞུ་བ་ཕུལ་ཅན་ལེ་ག་རེ་ཆ་གོ་ན་ཆེན་ལེ་ང་ཞང་ལེ། ཉེ་ཞ་ཞུ་བ་རག་པ་གི་སེ་ལ་རི་ཉུང་པོ་ཧ་ལ་ལེ་ཕོགས་པོ་ཡང་ད་ཉུང་ཡོད་ཟེར་མཁན་པོ་ལོ་ཙམ་ཞིག་སྐྱོད་ལེ་དེ་ན་ཕོགས་ཤིག་ཅིག་ག་ཆག་ལ་ཟ་དེ་ལེ། ང་ཞ་ལོ་2003་ན་ཕ་ལ་ནོག་ལེ། ཡིན་ན་ཨེ་ཊི་སི་ལང་ནེ་ནེ་ལེ་2003་ནོ་ཝེམ་བར་ནང་བ་དེ་ནི་ང་ཞ་གོ་མ་པིན་ཊུ་སབ་ང་ཏང་པེ་རའི་ཝེཊ་ཀམ་པ་ནི་འདུག་ལེ། ང་ཏང་ཅི་ཞུ་ནོག་ག་ཟུག་ཁོང་མིང་ཏུ་ཤི་ཏ་ཏུ་ཤི་ཏ་ནང་འདུག་ལེ། དེ་ན་ལས་ཅོ་མཁན་ཚང་མ་ཌྲའི་བར་ཧེན་ཌི་མེན་སི་ཊབ་པུ་ར་དེ་ན་ནང་ཨེ་ཊི་སི་ལང་ནེ་ལེ། དེ་ན་པེ་ནེ་ད་རུང་ཚུགས་པ་འགྲུལ་ལིན་ནོག་སོ་ལོག་ལེ། མ་ན་ཨ་ཟུག་ནང་ཡིན་པོ་ལེ་2003་ནང་བོ་ལེ། 2003་ཡོད་ཙ་ནང་དེ་ན་ཇཱས་པེ་23་མེ་རེ་ནོག་ལེ། དག་ས་ཇཱས་13་ཆ་ནང་དེ་ན་པེ་ནེ་ཀ་འདུག་ས་ནོག་ལེ། པེ་ནེའང་སྣ་གཉིས་གསུམ་འདུག་ལེ། ང་ཞི་ལས་ཅོ་མཁན་ངུན་ལ་ལེ་སུ་བ་80000་ཀུ་ཞིག་ཡོང་འདུག་སུ་བ་12000་རེ་ཡོང་འདུག་སུ་བ་15000་རེ་ཡོང་འདུག་ལེ། སྣ་ཁ་ཅིག་ཡོང་འདུག་ལེ་ཀ་སར། ཡོང་ལེ། ལས་པོ་གཅིག་གཅིག་ཡིན་ནོག་ལེ། ལས་ཅོ་མཁན་ཚང་མ་གཅིག་གཅིག་ཕོགས་སེ་ནོག་ལེ། ཌྲའི་བར་ལ་ཅོ་ནང་ཇཱས་5་ནི་ཇཱས་3་ཅོ་ནང་དེ་ན་ཕོགས་སེ་ནོག་ལེ། དག་ས་ཇཱས་12་13་ཡིན་ནང་དེ་ན་ཕོགས་སེ་ནོག་ལེ། དག་ས་ཉེ་ཞའི་ཨོ་ཕི་སར་སྐྱོད་པ་ཉེ་ཞའི་ཨིན་ཅར་སོགས་སྐྱོད་པ་ཁོང་ཅི་མོལ་འདུག་དག་ས་ཉེ་ད་ཁོང་མོལ་འདུག་ལེ། དག་ས་དེ་རིང་པོ་འགྲུལ་ཅིག་ཐོ་ར་ལ་ང་ཅག་ཞག་མ་དག་ས་ང་ཅག་ཁོང་ལྟ་ག་ང་ཅག་ལྡི་ལི་ཇི་ཨེམ་སབ་ནང་པོ་སྤེ་ར་བཏང་བཅུག་ཁོང་ཟེར་རེ་ནུག་ལེ། དེ་རིང་ཁྱེད་ཅག་ལས་མ་ཅོ་ན་པེ་ནེ་ཅར་རེ་ནུག་ཟེར་རེ་ཅིག་ཨ་ན་ཡང་ཨ་ཟུག་སྤེ་ར་བཏང་འདུག་ལེ། པེ་ནེ་ཅར་རེ་ཟེར་མ་དགོས་པ་ལེ། ཁོང་ལས་ཅོ་ཅ་ཧྲུལ་ཆ་ཞིག་ཡིན་མིན་ན་ང་ཞེ་ང་ཞ་རང་ག་ཟུག་ཞིག་ཅོ་ན་ཁྱེད་ཅག་ཞག་མ་གཉིས་དག་ས་ཅིག་1་གན་ཊ་2་གན་ཊ་1་དིན་མེ་ཨབ་ཀོ་སོལ་ཀར་ཀེ་ཅི་ཆ་ཆ་ན་ང་ཞེ་ཞུ་ཟེར་རེ་ཞུ་དགོས་པ་ལེ། དོ་བ་དེ་བ་ན་ཞག་མ་གཅིག་གི་པེ་ནེ་ཅར་རེ་ཟེར་རེ་ཟེར་འདུག་ཨེ་ནི་སུ་ཆ་ཅན་ལ་ལ་ཆ་ཉན་ཆ་མི་ལག་ལེ་ང་ཞ་ལེ་ཀ་ས། हमारे तरफ से sir airport authority को भी कोई शिकायत नहीं है, हमारा मंसूरी सर कोई शिकायत नहीं, हमारा ऊपर से जो नहीं आ रहा है उसी को ऊपर ऊपर वाले ने यही बात करते हैं। आज अगर छुट्टी पर बैठेगा तो नहीं, कोई हमारा वो नहीं है, हमारा कोई सिक्योरिटी को भी कोई शिकायत नहीं है सर को भी। कुछ तो रिजल्ट आना चाहिए।